ଆଉ ଦା, କେନ୍ତା ତ? ଭଲ୍। ମୋର ବି ନାଇଁ, ଏନେ ଭୋକ୍ ହଉଛେ, କେନ୍ତା ଖାମା? କାଣା କର୍ମା ଦାଦା, ମନ୍ଟା ବି ଖାଲି ହେଇଗଲା। ଦେଖମା, କେନେ ଗୁଟେ ଖୋଜୁ, ଆର୍ କାଣା କର୍ମା? କି ମୁଭି ଗୋଟେ ଖୋଜଲେ ନାଇଁ ହେଇଛେ? ଖୋଜମା, ଏଇନେ ଥିଲେ ଖୋଜମା କେ, ହାଡ଼େ ଯିମା, ଖୋଜମା, ଚାଲ। ଭଲ୍ ହେବା ନା? ଏକ ନମ୍ବର, ମସ୍ତ ହେବା, ଖୋଜୁ ମୋବାଇଲ ଟେ। ଯୁ, ଚାଲ। ଚାଲ, ଯିମା। ଯିମା। ଆଇ, ବଡ଼ ବକରା ଗୋଟେ ମିଲଲା। ମିଲଲା, ମିଲଲା। କାମ ହେଇଛେ। ଓପୋ ଧରିଛନ୍। PUBG ତ ଖେଲୁଛନ୍ ବୁଆ। 5-6,000 ଭିତରେ ଯିବା। ତାକୁ ମୁଁ ତାକେ ନାଇଁ ଘାବୁଁ। ତମେ ଯିବ, ଆଉ କଥା ହବ, ରାସ୍ତା ଖୋଜାବ, ଅନେକେ ମୁଇଁ ଯିମି, କଲା ମୁଁ ବି ଚୋରି କରିବି। ଯିମା ଚାଲ। ତୁଇ ତ ମତେ ଲାଗୁଛି, ତୁଇ ଯିବୁ, ତା ରାସ୍ତା ଖୋଜାବୁ, ମୁଇଁ ସାଇଡ୍ ନୁ ଏଟା ଯିମି, ସ୍କୁଟି ଉପରେ ରଖିଥିମି। ତୁଇ ଖୋଜାବୁ, ବାହାନା ବନାବୁ, ହେଲା? କେନ୍ ସାଇଡ୍, କେନ୍ ସାଇଡ୍, ଏନ୍ତା କେନ୍ତା ଟିକେ କମେଡି ଟିକେ କରବୁ, ଇଏ ତ ଭଲ୍ କରୁଛୁ, ଏନ୍ତା କରବୁ, ମୁଇଁ କରିକି ମୋବାଇଲ ଚୋରି କରି ଆମେ ଭାଗମୁ ନା। କେନେ ଆଇବୁ ଜିନିଷ କୁ? ସେ ସରି ଗୁଡ଼ା ନାଇଁ କେ? ସେ ମାଖନ ପୋଡ଼ା। ହଁ, ସେ ବର ଗଛ। ସେ ବେଟୁ ଖୋଲି ଦେ। ଏନା କେ ଆଇବୁ? ହଁ, ଠିକ ଅଛି, ଚାଲ। ଭାଇ, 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 ସେ ଘର କେନ ଅଛି? ସେ ଟାୱାର ଖୁମା ଅଛି, ସେ ଘର, ପ୍ଲିଜ, ମୋର ସେ ଘର, ସେ ଘର ଟାୱାର ଖୁମା ପାଖରେ ଅଛି। ସେ ଘର, ସେ ଘର। ପୁରା ଡେଙ୍ଗା ଯିବୁ, ହଁ। ସେ ଜାଗା ସେ ମୁଡ଼ା ଯେ ପଡବା, ସେ ଗୋଟେ ଟାୱାର ଖୁମାଟେ ଅଛି, ହଁ। ଟାୱାର ଖୁମା ପାଖରେ ସେ ଘର ଅଛି, ହେଲା। ସେ ମୁଡ଼ା ବାଟ କେ ଯିବା, ଲେକିନ୍ ଆଡେ ଯିବାର ପଡବା। ପୁରା ସେ ଗାଁ ଘର ଖୋଜୁଛୁ କହ। ସେ ବଡ ଘର ଅଛି ସେଟା। ମୁଇଁ କହିଲି, ଦେବୀ ସେ ଯିବ, ସେ ମୁଡ଼ାଟେ ପଡବା, ସେ ଘରଟେ ଅଛି, ହଁ, ଅଛି। ଟାୱାର ଖୁମା ପାଖରେ ରାସ୍ତା ଅଛି, ଦେବୀ ସେ, ସେ ଗାଡ଼ି ଯାଉଛି, ସେ ଗାଡ଼ି ଯିବ, ତାର ନାଁ କାଣା କହିଲ? ନା ତ ପାଖରେ ସେଟା ଅନଲାଇନ ଆଇছে। ନା, ନା, ତୁମେ ଠିକ ଅଛି, ମୁଁ ଜାନଲି। Thank you. କେନ୍ କେନ୍ ଆସେ ଯେ, ମୋର ଗେମ୍ କମ୍ପ୍ଲିଟ କରୁଛି। ପାଇଲି, ଦାଦା, ପାଇଲୁ। କମ୍ପ୍ଲିଟ ଯା। ପାଇଲୁ, ପାଇଲୁ। Oppo, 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 Oppo. ତାକେ ଡରା ମାନେ, ଯେନୁ ଅଲଗା ମୋବାଇଲ କଲ୍ କରବା କି ନାଇଁ, ହଁ। ତାକେ ପଇସା ମାଗମା ବୋଲଛି। କେତେ ଟଙ୍କା ମାଗମା ଏଇଟା? ଏଟା ଦେଖୁ। 50? ହଁ। 50,000 ମାଗମା। 50 ନାଇଁ, ଖୁବ୍ ହେଇଯିବା, 10,000 ଟଙ୍କା ମାଗବ। ହେଇଯିବା। 5,000। 2,000 ଟଙ୍କା ଦେବା ଅଛି, ସେ କାଣା ନୁ? ଏମକା କେ? ମେଟ୍ରୋ ପିଲା କେ। ହଁ, ହଁ। ଏମକା କେ 2,000 ଟଙ୍କା ଦେବା ଅଛି। କାଣା 3,000 ଟଙ୍କା, ତୁଇ 5,000। ହଁ, ମୁଇଁ ଯେନ୍ତା ବି ସେଟା। ଠିକ୍ ଅଛି। ଭାଇ, ଫୋନ ଟେ ଦିବାଟା, ମୋର ଏମର୍ଜେନ୍ସି କଲ୍ ଟେ ଅଛି। ଓକେ। ଭାଇ, ତେରା ଫୋନ ଆଲା। କା ବୋଲମୁ? ଉଠାଅ, ଉଠାଅ। ଉଠାଅ। ହ୍ୟାଲୋ, ଶୀଘ୍ର 10,000 ଟଙ୍କା ଧରିକିନା ଆ। ହଁ, ମୁଇଁ 10,000 ଟଙ୍କା ଦେବାର୍ ରାଜି ଅଛେଁ। କେନ୍ ପାଖେ ଆଇବୁ ଜାନିଛୁ ତ? ପୁରା ସିଧା ହେଇକିନା ସେ କାର ରୋଡ ଅଛେ ନା, ସେ ଲେଫ୍ଟ ସିଧା ଆମେ ହେନେ ଅଛୁଁ। ଷ୍ଟ୍ରେଟ୍ ଦେଖି ଲେଫ୍ଟ। ଠିକ୍ ଅଛେ, ଯା। ହଁ, ହଁ, ଜଲଦି ଆ ତୁଇ। ଖାମୋଶୀ ମେ। ହେ, ହେ, ହେ। ତୋର ସାହସ କେନ୍ତା ହେଲା ବେ? ମୋର ବସ୍ କହିଲା ଯେ ମୁଇଁ ଯାଇଥିଲି। ମୋର ବସ୍ କହିଲା, ହା ଦେ ମୋର ବସ୍। ମଇଦାନ କେ ଚଲ। ଚଲ, କାକେ ଦମ ସେ ଦେଖମା ଆଜି, ଚଲା। ଚଲ। ମୋର ଭାଇ, ଦେଖେ ରେ, କମା, ତ ତାକତ ଟିକେ ଦେ। ଯା, ଠିକ। ଭାଇ, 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 ଭାଇ। କେବେ ମୋବାଇଲ ଚୋରି ନାଇଁ କରବା କଥା, କାଲି ଅନଲାଇନ କ୍ଲାସ ଥିଲା। ଷ୍ଟୁପିଡ, ମାଷ୍ଟର। ଜାନଲା ତ, ମୋର୍ ନାଁ କାଣା ଯେ? ବିନୋଦ। देख देख देख, तू यहाँ वहाँ ना फेंक। देख देख देख, तू यहाँ वहाँ ना फेंक। देख फैलेगी बीमारी, होगा सबका बुरा हाल।